སྐུ་གཟུགས་བཟང་པོ་ལགས། ད་འཕྲོ་མཐུད་དེ་གི་སྦེ་དག་ཡིག་སློབ་སྟོན་འདི་ཕུལ་གེ་སྨོ་ལགས། ད་དག་ཡིག་ནང་ལས་ཡང་ཏེ་ཁ་བརྡའི་ནང་ལུ་ཕུལ་གང་ཡོད། ད་ཁ་བརྡའི་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ཁང་པའི་མཁར་ནི་མ་ཁ་ལ། བརྟན་པའི་ཁ་བ་འ་ཁ་རོ་ཟེར་མི་རྩ་བ་འདི་ནཱ་ལས་མར་ཕུལ་གེ་ཟེར་ཞུ་ནི་ལགས། ཁང་པའི་མཁར་ནི་མ་ཁ་ལ་ཟེར་མི་འདི་ག་དེ་སྦེ་ཧ་གོ་ནི་སྨོ་ཟེར་བ་ཅིན་ང་བཅས་ར་ཁང་པ་ཁྱིམ་འདི་ལུ་མཁར་ཟེར་སླབ་མས་པ་སྨོ་ལགས། ད་ཨ་ནི་མཁར་འདི་བྲིཝ་ད་ལུ་མའོ་ཁ་ར་མཁར་ཟེར་བྲི་ནི་ཟེར། བརྟན་པའི་ཁ་བ་ཟེར་བ་ཅིན་ང་བཅས་ར་ལམ་འགྱོཝ་ད་ལུ་ཏེ་ལག་པ་ལུ་བཟུང་མི་གི་ཏེ་ཐག་འདི་ལུ་ཏེ་ཁའོ་ཟེར་སླབ་མས་པ་སྨོ་ཤིག་ལགས། ད་ཨ་ནི་ཁའོ་གི་ཡིག་སྡེབ་འདི་འབདཝ་ད་བཟུམ་ཅིག་འབད་བ་ཅིན་འའོ་ཁ་ར་མཁར་ཟེར་བྲི་དགོ་པས་ཟེར། ད་གཉིས་ཆ་ར་གཅིག་འདི་མ་མཁར་ཨིན་པས། གཅིག་འདི་འ་མཁར་ཨིན་པས་ལགས། ཏེ་དེ་འབདཝ་ད་ལུ་དོན་དག་འདི་སོ་སོ་ཡོད་ཟེར་མི་འདི་ང་བཅས་ཀྱིས་ཤེས་དགོ་པས་ཟེར་ཞུ་ནི་ལགས། ད་དེ་དང་ཆ་འདྲཝ་སྦེ་དེ་གི་ཤུལ་མ་ར་ག་དེ་སྦེ་འདུག་ཟེར་བ་ཅིན་ལག་པའི་མཁྲིས་མ་མ་མཁྲིས་ལ། ཕོ་མོའི་མཁྲིས་པ་འ་མཁྲིས་དང་ཟེར། ལག་པའི་མཁྲིས་མ་ཟེར་མི་འདི་ང་བཅས་ར་ཨ་ནཱ་ལག་པའི་གི་ཚིགས་ཏོ་འདི་ལུ་མཁྲིས་མ་ཟེར་སླབ་མས་པ་སྨོ་ཤིག་ལགས། ཨ་ནཱ་ཚིགས་ཏོ་འདི་ལུ་ལགས། ད་ཨ་ནི་ལག་པའི་གི་མཁྲིས་མ་འདི་ག་དེ་སྦེ་བྲི་ནི་སྨོ་ཟེར་བ་ཅིན་མའོ་ཁ་ར་བཏགས་ཁྲ་ཁྲ་གི་གུ་ཁྲི་ག་མཁྲིག་ཟེར་བྲི་ནི་མས་ལགས། དེ་དང་ཆ་འདྲཝ་སྦེ་ཕོ་མོའི་མཁྲིས་པ་ཟེར་མི་ང་བཅས་ར་ཕོ་དང་མོ་གི་ལུས་འབྲེལ་འབད་མི་གི་ཏེ་མིང་གི་རྣམ་གྲངས་ཅིག་ཨིན་པས། ད་ཨ་ནི་ག་དེ་སྦེ་བྲི་ནི་སྨོ་ཟེར་བ་ཅིན་འའོ་ཁ་ར་བཏགས་ཁྲ་ཁྲ་གི་གུ་ཁྲི་ག་མཁྲིག་ཟེར་བྲི་ནི་ཨིན་པས་ལགས། གཅིག་འདི་མའོ་ཁ་ར་བཏགས་ཁྲ་གི་གུ་ཁྲི་ག་མཁྲིག་ཨིན་པས། འདི་འདི་ལག་པའི་ཚིགས་ཏོ་འདི་ལགས། དེ་ལས་གཅིག་འདི་ག་ཅི་ཧ་གོ་ནི་སྨོ་ཟེར་བ་ཅིན་འའོ་ཁ་ར་བཏགས་ཁྲ་ཁྲ་གི་གུ་ཁྲི་ག་མཁྲིག་ཨིན་པས། འདི་ཕོ་མོའི་ལུས་འབྲེལ་འབད་མི་འདི་ལུ་གོ་ནི་ཨིན་པས་ཟེར་ཞུ་ནི་ལགས། ད་དེ་དང་ཆ་འདྲཝ་སྦེ་ནང་ཁྲོལ་མཁྲིས་པ་ཟེར་སླབ་ནི་འདུག་སྨོ་ལགས། ད་ནང་ཁྲོལ་མཁྲིས་པ་ཟེར་མི་འདི་ང་བཅས་ར་ལེགས་ཤོམ་སྦེ་ཧ་གོ་ནི་གི་དབང་དུ་བཏང་སྟེ་གི་སྦེ་ཞུ་དོ་བཟུམ་ཅིག་འབད་བ་ཅིན་ནང་ཁྲོལ་མཁྲིས་པ་ཟེར་མི་འདི་ང་བཅས་ར་ཨ་ནི་བའིལ་ལུ་སླབ་མས་ཟེར་ཞུ་ནི་ལགས། ད་ཨ་ནི་མཁྲིས་པ་ཟེར་མི་འདི་ག་དེ་སྦེ་བྲི་ནི་སྨོ་ཟེར་བ་ཅིན་མའོ་ཁ་ར་བཏགས་ཁྲ་ཁྲ་གི་གུ་ཁྲི་ས་མཁྲིས་ཟེར་ལགས། མའོ་ཁ་ར་བཏགས་ཁྲ་ཁྲ་གི་གུ་ཁྲི་ས་མཁྲིས། ཨ་ནི་འབད་བ་ཅིན་མཁྲིས་པའི་ནད་གཞི་སྨོ་ཤིག་ལགས། དེ་ལས་མཁྲིས་པ་ཟེར་སླབ་ནི་འདུག་པ་ལགས། ཨ་ནི་འདི་ཚུ་ལུ་གོ་སྟེ་གི་སྦེ་འགྱོ་བཏུབ་པས་ཟེར་ཞུ་དོ་ལགས། ང་བཅས་ར་ནང་ཁོག་ནང་གི་ནང་ཁྲོལ་ཅིག་ལུ་གཅིག་གི་མིང་ཨིན་པས་ཟེར། དེ་ལས་འགན་འཁྲི་བ་འ་འཁྲི་དང་ཟེར་མི་འདི་གིས་ལས་འགན་འཁྲི་བ་ཟེར་མི་འདི་རང་ལུ་འགན་ཁུར་འདི་ཚུ་ཕོག་མི་འདི་ལུ་འཁྲི་ཟེར་སླབ་མས། འགན་ཁུར་འཁྲི་མི་འདི་ལུ་སྨོ་ཤིག་ལགས། ད་ཨ་ནི་ག་དེ་སྦེ་བྲི་ནི་སྨོ་ཟེར་བ་ཅིན་འའོ་ཁ་ར་བཏགས་ཁྲ་ཁྲ་གི་གུ་ཁྲི་ཟེར་བྲི་དགོ་པས་ལགས། དེ་ལས་དེ་བཟུམ་སྦེ་ད་རུང་ཁྲི་ཅིག་འདུག། འདི་ག་ཅི་སྨོ་ཟེར་བ་ཅིན་བཞུགས་པའི་ཁྲི་ལ་སྔོན་རྗེས་མེད་ཟེར་མས་ལགས། ད་བླམ་འདི་ཚུ་བཞུགས་སའི་གི་ཁྲི་དཔོན་འདི་ཚུ་བཞུགས་པའི་གི་ཁྲི་ཡང་ཐོག་བབས་སྦེ་ཡོད་མི་འདི་ཏེ་སྨོ་ཤིག་ལགས། ཨ་ནི་འདི་བྲིཝ་ད་ལུ་སྔོན་འཇུག་ཡང་མེད་རྗེས་འཇུག་ཡང་མེད་པར་ཁ་ར་བཏགས་ཁྲ་ཁྲ་གི་གུ་ཁྲི་ཟེར་བྲི་དགོ་ཟེར་ནཱ་ལས་དེ་སྦེ་གསུངམ་ཨིན་པས་ཟེར་ཞུ་ནི་ལགས། ཨ་ནེམ་ཅིག་ཨིན་པས་ཟེར་ཞུ་དོ་ལགས། བཀའ་དྲིན་ཆེ།